ཡ་རེམ་རེམ་རེམ། སོང་ང་། ད་ག་དེ་གི་ཐོངས། རེམ་རེམ་མ་སོང་ང་། ཀ་ཐོག་ལ་ཐོངས། རེམ་རེམ་རེམ་རེམ། ཁྱེད་ཙི་གེ་ཙི་གེ་གི་གོ། ས་རེད། ང་ཁྱོད་སྐྱོབ་གི་ཡོང་གི་ཡོད། ཨ་མ་ཁུ། ང་མི་དབང་ནི་ཟིག་ཡིན་ན། གཞན་ན་ར་ཐོབ་རྒྱུ་ཏོག་ཙམ་ཡིན། སོང་ང་ཁོ་སོད་ལ་ཐོངས། བལྟས་ཡོང་ན་ཁྱེད་གཉིས་ཀ་ངེས་ངེས་གཅིག་འདྲ་གི། སེམས་ཤུགས། ཨ་གཉིས་ཀ་ཆི་གི་ཧ་སྐམ་པའི་སྒོ་ནས། བཟོ་བཟོ་མ་འདི་ན་ནོ། ང་གཉིས་ཀ་ཆི་ཟིག་ཡོང་རྒྱུ། དེ་ལྟ་ངས་ཞེ་གི་འདང་ཟིག་རྒྱག་གོ་ག་རོ། བྲག་ཁ་ནས་དེ་མོ་དེ་ཡེད་མི་ཉན། སེམས་ཆུང་ཡེད་དགོ། ད་ཅི་ཨར་རྒྱག་གི་མ་འདུག་སོང་ང་རང་གིས་བྱ་སྒྲུབ། ཡ། དེ་ན་ང་འགྱོ་རྒྱུ་གོ། ད་ངས་ཁྱེད་གཉིས་ཀ་ཁ་མེད་འགྱོ་རྒྱུ། ཨ་རོ། ང་ངོ་མ་འགྱོ་རྒྱུ་གོ། ཨ་རོ། ངས་བཤད་གོ་ནོ་ཁྱོས་ཨེ་གོ་གི། ང་ངེས་ངེས་འགྱོ་རྒྱུ་ཡིན་གོ། སོ་ལོ་མ། འདི་ནས་ང་གཉིས་ཀ་ཐུག་གི་མ་གི། ཁྱོད་སོང་ང་ཟས་ཏིག་ཏིག་ཁྱེར་ར་ཤོག་ར། ལྟས་ངན། ངས་ཁྱོད་ཆེད་དུ་ཅིག་བལྟས་གོ།